Over here. शुण शुण बंधुगण विदेश आसंता फिरंगी आज आसबे आम गाँ को कनिया देखी। आम थोरिया साहिर बेसुरिया पड़ारे नवरंग बाबू घरे आज हेब कनिया देखा। किंतु भूली जिबेनी आज होची बड़ ओषा। ओषारे आमे समस्ते एकाठी हवा, हसीबा, नाचिबा, कूदिबा, गाइबा। किंतु देखंतु चलतु आज देखिबा एठी कोन होची। तते सुमरिले मागो दुरित जे खंडी आतंक काल रे मागो सुमरंती जों जन मालो मा तुई ताकु संभाळे मालो। ओम नमः शिवाय, ओम नमः शिवाय, ओम नमः शिवाय मालो मा। एठी सुनुचटी पूजा पाई मोर सबु जोगाड़ कली बुझिलो। पंचामृत पाई दही घियो आउ महू हेडी क्षीर आउ किछि बाकी नाही। सबु हल्ला जे तमर पूजा छडा आउ किछि चिंता अछि? मल्ला चिंता बड़ा का तमे करो बुझिलो। मोर खाली से पंडित नन्ना पाखरे मन तारी चिंता खाली धरि की बसछि। केते घर धरिछि केते बेले आसीबो के जानी। ओम नमः शिवाय शिवाय मा मा मा। हेलो ये कहू कि मालो नडिया आसिला। ओम मा जय तुम मंगल मा। अमेरिका को फेरी आसला मालो मा किछि सुपुनी तू संभाले मा तू संभाले मा मा। के धीरे पूजा कले हबनी मो फोन रे अछि परा। मल्ला कान पाखरे फोन टा देइछंती ता मुकडे किछि सोबी नै। हेलो हां हां अच्छा आज सुरमा को देखियो आसीबे एलो मान नडिया अच्छा आगुरु टिके कहितले भलो होता। नहीं आगे किसी असुविधा नहीं आज तो ओषा आउ आम घरे अच्छु चलो। हौ हौ नमस्कार। এই শুনছি এখানে আসিবে কোন কইলো আসিগলা पंडित नना আসিগলা কইছ। আরে শুনিল পরা মু ফোন দেଥିଲି আমেরিকা রু আসিবে ঝিও দেখিবা পাই। মল্লা আজি হেলা পরা মোর বড় ওষা আজি ভিতরে হবো কন্যা দেখা। আরে ওষা হেইছি ওষা হউছি ওষা হেই আসুতব বুঝিল। শুন तुम ठाकुराणी की भल रूपे डाक जमती आज झीर बाहाघरटा पूरा पक्का हो। हाँ मु ठाकुराणी को डाकुची केते तो तारिणी को डाकिलेनी शिवं को डाकिलेनी बुझिलटी। हेले पूजाटा टिके भलरे हो पंडितटा आसी जाऊ सेइति पई ठाकुराणी को डाकिली भलरे डाकिली। से तमे ओषा कथा छाड़ छाड़ी देबी हेइटी ओषा कोडे मु छाड़ी देबी। ओषा हब आरे ओषा हब निश्चय हब सब नियम कानून मानिया पड़िबो। आरे कहउजती कोन ना ओषा छाड़ी देबी। अरे हौ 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 तमे गल झियो सुरमा को टिके भेषभूषा कर ता कथा टिके बुझ। सुरमा को हौ हेइटी सुनुची तमे टिके नजर रखी था हेलाडी मु ताले जाउची। एई न मा सुरमा अमेरिका रु आसुची तो बर। अमेरिका भाषा कर झील को आमर ये ओडिया भाषा चलबनी। घरे किए अछंती कि हे अमेरिका रो बोधे आसी गले। आसंतु आसंतु आज्ञा नमस्कार। नमस्कार आज्ञा नमस्कार। यही तो आपण को कथा पड़ू पड़ू आसी आपण हाजर। आज्ञा मु एली समय रे भारी पक्का जहा को जो टाइम ता देई दे ठीक टाइम रे आसी पहुंची जाए। बहुत भल कथा एई समय रे ज्ञान हम ओडिया कर जमा रहलानी। हो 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 आस आस बस चल चल बस।
अच्छा पुओ मु गाड़ीटा पठेई थांती जे आज ओषा तो आमे टिके व्यस्त रहिलु अच्छा तुम्हें आसिलो बापा बापा आज्ञा आसी पाइले हेले आपण किछि चिंता करिया ना बापा जा करथा जे मु सब करबी आपण सब काम तुले देबी किछि व्यस्त नै बापा आसीले जा न आसीले हो हो भलो कथा बुझिले एई तो अमेरिका रे तो सब लोग इंडिपेंडेंट काले काम करि दियନ୍ତି अमेरिका कथा कहले रे के मने पड़िला ना अमेरिका रे पूरा आहुर केते कोन होउची बुझिले आ सब पूरा हमर ठि सिखुजती अरे अमेरिका रे पुनी आमुठु कोन भाषा में सिखिबे आज्ञा बुझिले ओस्ता कले अमेरिका रे बुझिले ओडिसा टाकू नेई पूरा थोई देलेनी आ कोन आमुठु पंडित नेकी जाउचंते पंडित कथा कहिला रे एबे मने पड़े बुझिले आज्ञा हेडी सुनंदु पंडित माने सेठे आ साइकिल रे आसुनांती साइकिल नहीं मोटरसाइकिल नहीं आसीबे कोथरे ना बीएम बबलू कार बुझिले आसीबे चट किनी पूजाटा करि दे फट किनी उड़ी जिवे शॉट किनी बुझिले एबे ने मते पछारिबे आपण जे मंत्र ओडा बुझिले आज्ञा मंत्र ओडा सब मंत्र ओडा इंग्लिश रे अरे एई मंत्र ओडा कोन मंत्र पडी सुबुछ तो जानि दिली आपनकर कंफ्यूजन हो मंत्र ओडा आमे कोन कहूचे ओम भूर्भुवः स्वः सीए कहले हाय गड़ हालो गड़ इठी बस अच्छा अच्छा देखि डाकिले अति सुंदर कथा अच्छा तू तो मासे बस हां बस चल तमे टिके बस मु टिके झिया को डाकी देई आसु अरे पद्मावती अरे बा सुरमा तू मिठा धरी आसिलु आज पो उषा तो आउ निश्चित मिठा खाई दे जीवो आज्ञा आज ना बड़ ओषाटा मिठा पिठा कथा छाड़ू आज्ञा देखा देखी कामटा कौन केमती कोठी कौन देखा देखी कामटा सारी देले कामटा आगेगा अरे तमे भी बड़ा ओषा विषय जानिछ आम तमे भी ओषा पइलु हमर पद्मावती तो पूरा हफ्ता सारा लागि चंदी ओषा पछरे आ नमा एठी मिठाटा र एई हला मो स्त्री पद्मावती आ ये हला मो झियो सुरमा आज्ञा नमस्कार पाठरे जेमिति साठरे भी जेमिति आज्ञा आपनका झियो विषय बापांगटे सब सुनिछि हमें तो सब सुनिछ हौ ताले बस पुआ बस भलो हला आमा तू टिके मिठा देलु माने की दे पानी तो पीछ आउ पुआ आम झियो विषय टिके किछि कहूना सुनमा तुमको किमिति लागिला आज्ञा आपनक झियर प्रशंसा कहबा के मो काखरे भाषा नहीं आज्ञा बुझिले गोटिए चावल रे गढ़ा भारी ब्यूटीफुल अपन टिके देखुची आसीथिली ओसा पाई हेलानी की दशा मिठा खाई झियो देखी प्रेम हेलानी निशा झियो आज्ञा हेडी आज होला बड़ ओसाडा बुझिले एथरे जने दीटा काम हेलानी झियो तो देखा तो हेलानी ओसा कामटा गया एइटी आलो मने पड़ला एखिना आ ओसा और बड़ ओसा पूजा है मो पंडितटा कोडे होला के जानी ए जा अरे आपन आगे ब्राइट पंडितटा छियाई जी पंडित तमे पंडित मल्ला मतलब आपन तो सेते बेला आगे कहजी बापा नर देवटा भलो माने आस्तेली मु आसी बोली आ झियोटा देखली जे भलो होला ई पंडित को देखबा आ की पंडित भलिया दिसिला सिना हबो ए दिसिबी आपन कोन कहूचु आकु पंडित आजकल ये कथा कोन अमेरिका बाबू ना बाबू किछि हबार कथा नाही हां ये पंडित ये बाबू भलिया दिसुची आकु के पंडित कहबो आ पंडित भलिया दिसिले सिना हबो अरे मु कौन करी कहलु ई तो मां दिन सारा ओसा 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 हे मो मुंडटी खराब कर देलानी मोला मते काई दोष दउछ से पंडित कथा देखु न किमिति पिंदी के आस्ती टिके देखो आ एमिति अपने देला मु झियोटा देखता अरे खाली बाबू मते अमेरिका विषय रे केते गपी गलनी आया ए सब तो अछि मोर कोन भूल गले अमेरिका जो की इच्छा जे कोन जीवन बबल पछा इच्छा अछि कथाटा आपन आरंभ कर मते कहबो कहि देली
ସତରେ ମୋର କଣଟା ଭୁଲ ଭାଇ ମତେ ମିଠାଟା ନେଲୁ ତୁ ମିଠାଟା ନେ ଘରକୁ ଯା ତାକୁ ଯାଇ ପଠେଇ ଦଉଛ ବେଶୀ ପୂଜାଟା ଯିବ ଚାଲିବା ହେଇନି କହୁଛ ତ ପଣ୍ଡିତ ବୋଲି ପୂଜା ଆସିଛି ଟି ପୂଜା ଆସିନି ଭାଇ ଆସିଛି କଣ ପାଇଁ ଯୋଉ ପ୍ରକାର ପୂଜା କରେ ସବୁ କରେନ୍ସିରେ ପୂଜା ଆମେରିକା ପୂଜା ହିଁ କରିଦେବି ହଉ ହଉ କି ଦୁର୍ଭାଗ୍ୟ ପୂଜା କରିବା ଚାଲ ଗଲା ଗଲା ଆଜି ମୋର ପୂଜା ଇଏ ପୁଣି କଣ ଆଜ୍ଞା ଏଇଟା ପୁରା ହେଲା 2 in 1 ଯେତେବେଳେ ଦରକାର ଝିଅ ଦେଖାଅ ଦରକାର ପୂଜା ହବ ପୂଜା କୋଉଠି କଣ କରାଯିବ ହେଇଟି ଲୋ ପୂଜା ଆସୁଛି କି ନାହିଁ ଜଣା ପଡିବ ଯେ ଦେଖିଲେ କିନା ବସ ପୂଜା ସବୁ ପ୍ରକାର ପୂଜା ଆସିବନି ପୂଜା ହେଇଟି ସେଇଠି ନଡିଆ ଦିଆଗଲା ଏଠି କଦଳୀ ଏଠି ନଡିଆ ଗୁଡାକ ଯାହା ଦେଇଥିଲି ମୁଁ ପୂଜା କରିବାକୁ ହଁ ମୁଁ ହେଲେ ନଗର ବାବୁ ଠିକ ଜାଗାରେ ପହଞ୍ଚିଛନ୍ତି ହେଇଟି ନଡିଆଟା ମୁଁ ତାକୁ କହୁଛି ଆଚ୍ଛା ଆଚ୍ଛା ବାବୁ ଆସ ଆସ ବସ ବସ ତମେ ନଡିଆ ଗୋଟେ ଆଣିକି ଦଉନା ତ ମାଗୁଛି ଏତେବେଳୁ ହେଇ ପୂଜା କର ତମେ ଟିକେ ଏତେ ପାଟି କାହିଁ କରୁଛ ଧୀରେ ଟିକେ ପୂଜା କଲେ ହବନି ଆମେରିକାର ପୁରା ପୁଅ ଆସିଲାଣି ଦେଖିବା ପାଇଁ ଝିଅକୁ ଆମେରିକାରୁ ଆସିଲାଣି ଆଉ ଆମେରିକାରୁ ଆସିଲାଣି ତମେ ଟିକେ ପୂଜାଟା ମନ ଆଚ୍ଛା ପୁଅ ଆମର ଆଜି ଓଷା ଚାଲିଛି ତ ସମସ୍ତେ ଘରେ ଭାରି ବ୍ୟସ୍ତ ନାଇଁ ନାଇଁ ମୁଁ ବୁଝିଲି ଇଏ ଆମେରିକାରେ ତ ତମର ସବୁ ଜିନିଷ ଫୋନରେ କାମ ହେଇଯାଏ ନୁହେଁ କି ଆଜ୍ଞା ଆମେରିକାରେ ଆହୁରି କେତେ କଣ ହଉଛି ନା ବୁଝିଲେ ମୁଁ ଯାହା ଜାଣିଛି କମ୍ପ୍ୟୁଟରରେ କଣ ସେଟା ବାହା ହେଇଯାଉଛନ୍ତି କମ୍ପ୍ୟୁଟର ପୁଣି ଛଡ଼ା ଛୁଡ଼ି ଯାଉଛନ୍ତି ତମେ ତମ ପୂଜା କଲ ଆଜ୍ଞା ହେଇଠି ସାର୍ ପୂଜାଟା ମୁଁ କରୁଛି ଆଉ ଟିକେ ଆମେରିକା ବିଷୟରେ ପଚାରିଲେ ଶୁଣିବେ ଆଚ୍ଛା ପୁଅ ଆମେରିକା ତ ଉନ୍ନତଶୀଳ ଦେଶ ସେଠି କାଳେ ଦିନ ରାତି ଲୋକମାନେ ମେସିନରେ ସବୁ କାମ କରି ପକଉଛନ୍ତି Can you change the mic? ପୂଜା ତାଙ୍କ କଥାଟା ନ ଶୁଣିଲେ ପୂଜା କେନ ଆଜ୍ଞା ବଡ ଭାବିବାର କଥା ଏଠି ଯେତେବେଳେ ଦିନ ସେଠି ସେତେବେଳେ ରାତି ଏ ପାତାଳପୁରୀ କାହିଁ ହବ ସ୍ୱର୍ଗପୁରୀ ସବୁଆଡ ସଫା ଲୋକମାନେ ଧଳା ଲୋକଗୁଡା କଣ ଆଉ କାଉଡା ତମେ ଭାଇ ପୂଜା କଲ ତମେ ଜାଗାରେ ମୁଁ ପୁରା ମାଙ୍କ ଅନୁସାରେ ନଡିଆ ଆଣିନି ସେଠି ସାରେ ପୂଜାଟା ମୁଁ କରୁଛି ସେଠି ସାରେ କଣ କରୁଛନ୍ତି କାମଟା ପଚାରୁନାହାନ୍ତି ଆଚ୍ଛା ହଉ ଝିଅଟା ବାହାରେ କାମଟା ପଚାରି ଆଚ୍ଛା ତୁମେ କୋଉ କମ୍ପାନୀରେ କାମ କର ମାନେ କୋଉ ବିଭାଗ ଆଜ୍ଞା ବଜାଜ ଆଲିଆନ୍ସ ହଁ ନାଇଁ ନିଶ୍ଚିତ ଭଲ କମ୍ପାନୀ ହେଇଥିବ ଆଉ ତମେ ଟିକେ ବସ ପୁଅ ମୁଁ ଟିକେ ଯାଇକି ଡାକି ଆଣୁଛି ଏଇ ପଦ୍ମାବତୀ ଶୁଭୁଛି ଆରେ ମା ଶିରୋମା ମିଠା ପୁଅ ଆଜି ଓଷା ତ ନିଶ୍ଚିତ ଖାଇକି ଯିବ ଖାଇବା ଆଜ୍ଞା ଖାଇବା କଥା ଜମା କହିବେନି ମିଠାକୁ କିନ୍ତୁ ମନା କରିବେନି ଆସିଲେ କି ଆସିଲେ ଏଇଠି ମିଠାଟା ରଖ ଏଇ ହେଲେ ପଦ୍ମାବତୀ ଆଜ୍ଞା ନମସ୍କାର ଇଏ ହେଲା ମୋ ଝିଅ ସୁରମ ନମସ୍କାର ପୁଅ ନମସ୍କାର ଯେମିତି ଷାଠରେ ବି ସେମିତି ଆଜ୍ଞା ଆଉ ପୁଅ ସବୁ କୁଶଳ ମଙ୍ଗଳ ତ ଆଜ୍ଞା ଆପଣଙ୍କ ଆଶୀର୍ବାଦ ଏମିତି ମୁଣ୍ଡ ଉପରେ ରହିଥାଉ ଆଶୀର୍ବାଦ ନେବାର ଯଦି ଅଛି ଆମ ପାଖକୁ ଆସୁନ ଡଲାରରେ ଆଶୀର୍ବାଦ ମିଳୁଛି ବୁଝିଲେ ଡଲାରରେ କରେନ୍ସି କୋଉ ୟେନ୍ ଫେନ୍ ସବୁଥିରେ ମିଳୁଛି ତମେ ଟିକେ ଏଠିକା ପୂଜା ସାର ମୁଁ ପୂଜା ପୁଣି ଗୋଟେ କଣ ପୂଜାଟା ମୁଁ କହିଥିଲି ମା ଶୁଣନ୍ତୁ ଆପଣ ଯାହା କୁହନ୍ତୁ ତମେ ନଡିଆ ପିଟ ମୁଣ୍ଡ ପିଟନି ଏଠି ବୁଝିଲ କି କଥା କହୁଛି ଆହୁ ପୁଅ ସବୁ କୁଶଳ ମଙ୍ଗଳ ସବୁ ଭଲ ତ ତାହେଲେ ହେଲା ତେମା ଦେଲୁ ନା ମିଠାଟା ନେଇକି ପୁଅକୁ ଦେ ଆଜ୍ଞା ଆପଣ କଷ୍ଟ କରନ୍ତୁନି ପୁଅ କଷ୍ଟ କଣ ଆରେ ବାହା ହେଲେ କେତେ କଷ୍ଟ କରିବାକୁ ପଡିବ ଇଏ କଣ ମା ମୋର ସର୍ବଗୁଣ ସମ୍ପନ୍ନ ଆଉ ଝିଅ ଗୋଟେ ଗୀତ ଗାଇଲୁ ଆଜି ପୁରା ପୂଜା ଉତ୍ସବ ଚାଲିଛି ଗୀତ ଗାଇବେ କଣ କହୁଛ ଶ୍ଲୋକଟେ ଗାଇଦେବ ନା ଚକଲା ବୁଦ୍ଧିଆ ପୂଜାଟା ନ କରିକି ଖାଲି ଇଆଡକୁ ମନ
ଆଜ୍ଞା ସାର୍ ଟିକେ ଏଇ ପେପରରେ ଆପଣଙ୍କର ସିଗ୍ନେଚରଟା ହେଇଯାଇଥିଲେ ଆଗ ବହୁତ ଭଲ ହେଇଥାନ୍ତା। ପେପରରେ ସିଗ୍ନେଚର କାଗଜ କଲମ ମୁଁ ବୁଝିଲି ଯେ ଆମେରିକାରେ ପେପରରେ ବହୁତ ଜିନିଷ ହୁଏ ହେଲେ ଏତେ ବଡ଼ କାର୍ଯ୍ୟ ଗାଁ ସାରା ଲୋକ ଆସିବେ ବାଜା ବାଜିବ ନାଚ ହବ ଭୋଜି ଭାତ ହବ କ'ଣ କାଗଜ କଲମରେ ବାହାଘର ହବ? ବାହାଘର କାହା ବାହାଘର? ମୁଁ ବାହା ହେଇଛି ଆଜ୍ଞା। ତୁମେ ବିବାହିତ? ହଁ ବଢିଆ ହେଲା। ହବାର କଥା ନାହିଁ ପଡ଼ି ଯାଉ ଅଙ୍ଗାର ହେଇଯାଉ ହଇରେ ତୁ ତ ବାହା ହେଇଛୁ ମୋ ଝିଅକୁ ଆସୁଛୁ ଦେଖିବା ପାଇଁ ତମ ଆମେରିକାରେ କ'ଣ ସବୁ ଏଇଆ ହଉଛି? ଆମେରିକା କେବେ ଯାଇନି ଆଜ୍ଞା। ତମେ ତାହେଲେ କିଏ? ଆଜ୍ଞା ଓକିଲାତି କରୁଥିଲି ପ୍ରାକ୍ଟିସ ଭଲ ଚାଲିଲାନି ଏବେ LIC ଏଜେଣ୍ଟ ସକାଳେ କଥା ହେଇଥିଲେ। ଦେଖ ଈଶ୍ୱର ଯାହା କରନ୍ତି ପାଇବ ମଙ୍ଗଳ ପାଇଁ ମୁଁ କାଟ ଖୋଲିଲା ଇଏ ପଡ଼ାର ଦକ୍ଷିଣା କାଟୁଛି ରହ ଏ ନାଟକ ଦେଖୁଛି ଏଠି ପୂଜା ନ କରିକିରି ପାଲା ଚାଲିଛି ଏଠି। ବାପା ତମେ ପୁଣି ନ ବୁଝିକି ପାରିଲନି। ଆରେ ମୁଁ କ'ଣ କରିବି ଝିଅ କହିବି ଏଇ ତ ମା ଦିନ ସାରା ଓଷା ହେଇ ମୋ ମୁଣ୍ଡଟାକୁ ଖାଇଗଲା। ମଲା ମତେ କାହିଁକି ଦୋଷ ଦଉଛ ବା? ତମେ ତ ଯାହାକୁ ଦେଖିଲ ତମକୁ ଆମେରିକା ଦେଖାଯାଉଛି ଯାହାକୁ ତ ଦେଖିଲ ତା ସାଙ୍ଗରେ ଆମେରିକା ଗପ କରୁଛ ମତେ କାହିଁକି ଦୋଷ ଦଉଛ? ଆଜ୍ଞା ମୋର କିଛି ଭୁଲ ନାହିଁ ସାର୍ ଆରମ୍ଭ କଲେ ଆମେରିକା କଥା ମୁଁ ଟିକେ ଯୋଗ ଦେଇଦେଲି ଆଉ। ତୁମର କିଛି ଭୁଲ ନାହିଁ ତମେ ପରା ମତେ ଏଇନେ କହୁଥିଲ ରାସ୍ତା ଆମେରିକାରେ କାଳେ ସବୁ ଧଳା ଲୋକ ଗୁଡାକ ଧଳା। ହଁ ସେ ସାଦା କରି ଠିକ କଥା ଇଏ ଗୋଟେ କହିଲେ ଗୋଡି ମାଟି ପଥର ବାଲି ଗୋଡି ସବୁ ଧଳା ବୋଲି କରିଦେବା ଆମେରିକାରେ ମତେ ମୁଁ ଶୁଣିବ। ଆରେ ଟିକେ କନଫ୍ୟୁଜନ ହେଇଗଲା ସାର୍ ଏ ମୋ କାମଟା ହେଇଯାନ୍ତା ଟିକେ ସିଗ୍ନେଚର କରିଦେଲେ ପଳାନ୍ତି। ଜମା ନୁହେଁ ଆଜି ଓଷା ତମେ ସବୁ ମୁଣ୍ଡ ଖରାପ କରି ସାରିଲାଣି ଜମା ହବନି ତମର କାଗଜର ସିଗ୍ନେଚର ହେଇଛି। ସାର୍ ମୁଣ୍ଡଟାକୁ ଖରାପ କରି ସାରିଲେଣି ଏମାନେ ସବୁ ମିଶିକି। ଶୁଣ ମୋ କଥାଟା ଶୁଣ ଏ ଯୋଉ ଆପଣ ଯୋଉ ଦିଟା ଜାଗାରେ ଗୋଟେ ନଡ଼ିଆ ଦେଇଛନ୍ତି ଗଣେଶ ରାଗିକି ରୁଷିକି ପଳେଇ ମୁଁ କ'ଣ କରିବି? ତମେ ପୂଜା କର ମୋ କଥାରେ ଟିକେ ବୁଝିଦେଲେ ମୁଁ ପଳାନ୍ତି। ତମ କାମ କିଛି ହବ ଘରେ କିଏ ଅଛନ୍ତି? ଘରେ କେହି ନାହାନ୍ତି ପାଲା ଚାଲିଛି। ଆପଣ ରାଗୁଛନ୍ତି କ'ଣ ଭାଇ ମୁଁ ଦେଖୁଛି କ'ଣ ହେଲା? ମୁଁ ଆମେରିକାରୁ ଆସିଥିଲି ଆଉ ମାଇ ନେମ୍ ଇଜ୍ ସିଦ୍ଧାର୍ଥ ବଟ୍ ୟୁ କ୍ୟାନ୍ ଅଲୱେଜ୍ କଲ୍ ମି ସିଦ୍ଧୁ। ଇଏ ଗୋଟେ କ'ଣ ସିଦ୍ଧୁ କିଛି କ'ଣ କ୍ରିକେଟ୍ ଖେଳ ସିଦ୍ଧୁ ଦେଖିବା ଟିକେ ତମ ଆମେ ଗୋଟେ ଖଣ୍ଡିଆ ପ୍ୟାଣ୍ଟ ପିନ୍ଧିଛି ଦେଖ ଏବେ ଝିଅ ପିଲାଙ୍କ ଶାଢ଼ୀଟା କାଟିକି ଗୋଟେ ଶାଢ଼ୀ କରିକି ପିନ୍ଧିକି ଆସିଛି ତାପରେ କହୁଛି କ'ଣ ଆମେରିକାରେ ଏ ଭାଇ ହେଇଟି ହଁ ଟୋପି ଦୁଇଟା ବସିଗଲେ ହେଇ କଥାଟା ବାହାର ଲିସନ୍ କ'ଣ ଇଂଲିଶ କହିଦେଲା ଇଂଲିଶ ହେଇଟି ଆମକୁ ବି ଇଂଲିଶ ଆସିଛି ଆମେ ଖାଇ ଥାଙ୍କି କୋଉଠି ଗାଉଁଲିଆ ଗୱାର କୋଉଠି ଆସିଗଲେ? ଆରେ ଭାଇ ଇଜ୍ଜତ ନେଇଗଲା ରେ କହିଲା ଗାଉଁଲିଆ ଏ ଭାଇ ଧରିଲ ତମେ ଧର ପିଲାଟାକୁ ମାରୁଛନ୍ତି। ଆମକୁ କହୁଛି ଗାଉଁଲିଆ ଆଉ ଆମକୁ ବୋକା ଭାବିଛି ଆମେ ଆମେରିକା ଯାଇନୁ ବୋଲି କିଛି ଜାଣିନୁ ଆମେରିକା ବିଷୟରେ। ସେଇଆ ଗୋଟେ ଖଣ୍ଡିଆ ପ୍ୟାଣ୍ଟ ପିନ୍ଧିକି କୁଆଡ଼େ ଆମେରିକା ଯାଇକି ଆସେ ଏଠି ଜିନ୍ଦଗିରେ ଯାଇଥିଲା ଆମେରିକା। ଆରେ ମନା କରୁଥିଲି ତାକୁ ହାଫ ପ୍ୟାଣ୍ଟ ପିନ୍ଧେ ନା ଖାଲି ତ କହୁଛି ଗରମ ଲାଗୁଛି ଗରମ କାହାକୁ ଲାଗିଲା? ଏଇ ଇଏ କୁଆଡେ କହୁଛନ୍ତି ତମ ଆମେରିକା ଜୋଇଁ। ଆମେରିକା ଜୋଇଁ ମା ସୁରମା ମିଠା ତମ ଘରେ ଏମିତି ଅତିଥି ଚର୍ଚ୍ଚା ଘରେ ପଶୁ ମୋ ପିଲାଟାକୁ ମାରୁଛ? ନାଇଁ ଶୁଣିନି ନାଇଁ ଏଠି କିଛି ବନ୍ଧୁ ହବନି ଚାଲ ଘର ଭିତରେ ଖାଇକି ଯିବେ ନା ସାର୍ ଟିକେ ସିଗ୍ନେଚର ମୋ କଲେ କାମଟା ହେଇଯାନ୍ତା। ଖାଇକି ଯିବେ ନା ମିଠା ଅଛି ସାର୍